ຊບບໍ່? ບໍ່ມີຕະກຽບ. ພໍ່ເປີດຮ້ານຂາຍໄດ້ບໍ່? ໄດ້. ສະຫວັດດີຄັບທຸກຄົນ ສະບາຍດີທຸກຄົນ. ມື້ນີ້ຊິພາມາເບິ່ງອາຫານທ່ຽງຂອງເຮົາເນາະ ເພາະວ່າມື້ນີ້ເປັນມື້ວັນຢຸດເນາະທຸກຄົນ ກໍເລີຍແຟນເຮັດຕົ້ມເຂົ້າປຽກໃຫ້ກິນເນາະ. ເຂົ້າປຽກເພິ່ນຊື້ມາຈາກ ສປປ ລາວ ພຸ້ນເນາະ. ມາເບິ່ງກັນວ່າຕົ້ມເຂົ້າປຽກຂອງເພິ່ນຊິເປັນແນວໃດເນາະ. ຕອນນີ້ກຳລັງເຮັດຢູ່ເນາະທຸກຄົນ. ລວກເສັ້ນກ່ອນ. ນີ້ຊິເປັນນ້ຳຊຸບເນາະ ນ້ຳຊຸບກໍຊິມີ ເທົ່ານັ້ນແຫຼະ ກະດູກໝູ ກະດູກໝູສີ່ຊີ້ນເນາະ ແລ້ວກໍຊິມີໝູ ໝູກຳລັງຫັ່ນນະທຸກຄົນ ມີຜັກບົ້ງ ແລ້ວກໍມີລູກຊີ້ນເນາະ ລູກຊີ້ນກໍຊື້ມາຈາກຕະຫຼາດ. ຕອນນີ້ເພິ່ນກຳລັງຊິລວກເສັ້ນເນາະ ເພາະວ່າທີ່ລວກເສັ້ນກໍຄືເຮົາບໍ່ຢາກເອົາໄປຕົ້ມລວມກັນເນາະ ນ້ຳຊຸບມັນຊິຂຸ່ນ. ແຕ່ລະວັງໝໍ້ນີ້ ໝໍ້ນີ້ກໍຄືເວລາລ້າງມາໃໝ່ໆ ແລ້ວມັນປຽກ ແລ້ວມັນຊິເຮັດໃຫ້ມັນຊັອດເນາະທຸກຄົນ ຢ້ານມັນຊັອດ ແຕ່ຕ້ອງລະວັງແດ່ເນາະ. ໃສ່ໝໍ້ຫຸງເຂົ້າເອົາກໍໄດ້ເດີ ຢ້ານມັນຊັອດ ເພາະໝໍ້ໂຕນີ້ມັນເຄີຍຊັອດຂ້ອຍແລ້ວ ໄປແລ້ວຫຼາຍເທື່ອເດ້ ແຕ່ມັນຊັອດບໍ່ແຮງ ມັນຈະມີເປັນແບບຊັອດເບົາໆ ພຸ້ນນະ ຊັອດນິດໜ້ອຍ. ຕອນນີ້ເພິ່ນກຳລັງລ້າງລູກຊີ້ນນີ້ເນາະ ແຟນເຮົາ. ສັນດຳແລ້ວດຳອີກ. ລ້າງລູກຊີ້ນ ຫຼັງຈາກກັບມາຈາກ ສປປ ລາວ ປະມານອາທິດໜຶ່ງເດ້ ກະຂາວຂຶ້ນແດ່ຈັກໜ່ອຍ ເມີນຂຶ້ນແດ່ຈັກໜ່ອຍ. ວ່າຕອນກັບມາໃໝ່ໆ ເຈົ້ານາຍທັກວ່າ ດຳແຮງ ເຫັນແຕ່ແຂ້ວວ່າ ກໍເລີຍກັບມາຢູ່ ກັບມານີ້ກໍນິດໜຶ່ງ ນີ້ແມະ. ດຳຄືເກົ່າ. ດີກວ່າຕອນກັບມາໃໝ່ໆຢູ່. ຂີ້ຮ້າຍຫາຍເຖິງຂະໜາດນັ້ນເລີຍຕິ? ບໍ່ ກໍບໍ່ໄດ້ຂີ້ຮ້າຍດອກ ກໍງາມຢູ່ ແມ່ນວ່າກໍໄດ້. ນີ້ເສັ້ນນີ້ຊື້ມາໄດ້ອາທິດໜຶ່ງເດ້ ມັນເລີ່ມຂຶ້ນລາແລ້ວທຸກຄົນ ເພາະວ່າເຮົາ ປົກກະຕິເຮົາຕ້ອງກິນໄດ້ເລີຍນະ ຊື້ມາເຮົາກໍກິນເລີຍເນາະ. ເຮົາກໍເລືອກທີ່ມັນຂຶ້ນລາອອກ ເຮົາກໍຄ່ອຍ ແຕ່ມັນບໍ່ໄດ້ຂຶ້ນແຮງດອກທຸກຄົນ ເພາະເຮົາໃສ່ຕູ້ເຢັນໄວ້ ມັນມີບາງສ່ວນ ເຮົາກໍຊິລ້າງທຳຄວາມສະອາດມັນອອກເນາະ ຕົວໃດມັນຂຶ້ນລາກໍເອົາອອກ. ໂອ້ຍ ເສຍດາຍຂອງວ່ະ. ຜົວກໍຄິດໄວ້ຢູ່ວ່າຄືຊິຂຶ້ນລາວ່າ ເພາະວ່າຊ່ວງຂ້ອຍຊື້ມາຈາກບ້ານເດ້ເຮີ້ຍ ມັນຍັງຂຶ້ນ. ບໍ່ ຂ້ອຍບໍ່ໄດ້ຊີນເດ້ ບັດນີ້ ອີກຢ່າງໜຶ່ງມັນຖືກຄວາມຮ້ອນມາເດ້ ເພາະວ່າມັນອັບຖົງມາເດ້. ນີ້ກໍເປັນບັນຍາກາດວັນຢຸດຂອງເຮົາເນາະ ກະບໍ່ໄດ້ຄ່ອຍອອກໄປໃສດອກທຸກຄົນ. ເມື່ອຄືນນີ້ກໍຊັກຜ້າ ແລ້ວກໍທຳຄວາມສະອາດຫ້ອງ ຜ້າກໍກຳລັງແຫ້ງແລ້ວເນາະທຸກຄົນເນາະ ຜ້າກຳລັງແຫ້ງ. ບັນຍາກາດຫຼັງຫ້ອງກໍຊິເປັນປະມານນີ້. ຕູ້ຄອນເທນເນີນີ້ ເອົາໄປເຮັດຢູ່ບ້ານຄືຊິດີປະ ແບບເອົາໄປເຮັດຢູ່ບ້ານເນາະ. ບັນຍາກາດແບບ ໃນຕອນແລງໆ ກະຊິພາທຸກຄົນຍ່າງເລາະຫຼິ້ນແຖວນີ້ແຫຼະເນາະ. ມື້ນີ້ກໍເຊົ້າວັນຈັນທີ 6 ເນາະທຸກຄົນ ເຊົ້າວັນຈັນທີ 6. ມາເບິ່ງຫຼັງຈາກທີ່ຕົ້ມເຂົ້າປຽກແລ້ວເນາະ ມາເບິ່ງກັນວ່າຊິເປັນແນວໃດທຸກຄົນ. ນີ້ ຫຼັງຈາກທີ່ລວກເສັ້ນມາແລ້ວທຸກຄົນ ແຕ່ມັນກໍຊິເປັນເສັ້ນແບບ ມຸນໆ ເລີຍເນາະ ເພາະວ່າຊື້ມາໄດ້ເປັນອາທິດແລ້ວ ຈັ່ງໄດ້ມາລວກກິນ. ມາລອງເບິ່ງວ່າຊິເປັນແນວໃດ. ໃຫ້ເມຍຫຼາຍໆ ເອົາໜ້ອຍໆ ກໍພໍ. ອ່ະ ຂອງເຈົ້າ. ໃສ່ລູກຊີ້ນ ໃສ່ໝູ ລໍໃຫ້ມັນສຸກ. ລວກຜັກບົ້ງໃສ່ນຳ. ລໍແຕ່ມັນສຸກເນາະ ເຮົາກໍຊິມາຕັກໃສ່ຖ້ວຍທີ່ເຮົາລວກເສັ້ນໄວ້ຮຽບຮ້ອຍແລ້ວທຸກຄົນ. ເຮົາກໍຊິມາຕັກໃສ່ຖ້ວຍ ແລ້ວກໍແຄ່ກິນແຄ່ນັ້ນເນາະ. ຂໍ້ດີກໍຄືມີໝໍ້ໄຟຟ້າເນາະ ຖ້າບໍ່ມີໝໍ້ໄຟຟ້າກໍຄືເຮັດກິນຍາກ. ສະໄໝກ່ອນເຮົາບໍ່ຄ່ອຍມີໝໍ້ໄຟຟ້າ ເຮົາມີແຄ່ນີ້ ໝໍ້ນີ້ ແລ້ວກໍໝໍ້ຫຸງເຂົ້າຂ້າງລ່າງເນາະ. ສ່ວນມາກກໍເຮັດ ທຸກຄົນອາດຊິເຫັນໃນຄລິບກ່ອນໆ ໜ້ານີ້ ເຮົາເຮັດກັບເຂົ້າດ້ວຍໝໍ້ຫຸງເຂົ້າເນາະ. ເອົາມາ ເອົາຖ້ວຍມາ. ເຂົ້າປຽກເສັ້ນ ພາສາລາວເອີ້ນເຂົ້າປຽກເສັ້ນ. ເປັນອາຫານເຊົ້າເລີຍທຸກຄົນ ເພາະວ່າເຂົ້າເຊົ້າເຮົາຍັງ ໃຊ່ ເຂົ້າເຊົ້າເຮົາຍັງທັນໄດ້ກິນ. ຕອນນີ້ກໍປະມານທ່ຽງແລ້ວເນາະ. ຂອບຄຸນຄ່ະ. ທຳໄມມັນເສັ້ນເຍອະຈັງ? ຫ້ອງກໍຊິຮົກໆ ແດ່ເດີທຸກຄົນ ມັນກໍຊິລົກໆ ໜ້ອຍນະຄັບ. ທຳກິນເອງ ທຳຍັງໄງກໍໄດ້. ອາດຊິບໍ່ຕົງຕາມສູດເດີ ເພາະວ່າເຮົາເຮັດກິນເອງ ຂອງບໍ່ຄົບປານໃດເນາະ. ແຈ່ວພິກບໍ່? ບໍ່ ບໍ່ແຈ່ວ. ໃສ່ພິກອັນນັ້ນເອົາ ເພາະວ່າຖ້າແຈ່ວມັນເສຍນະ ມັນ ພໍບໍ່? ແຊບ. ແຊບບໍ່? ບໍ່ມີຕະກຽບ. ພໍ່ເປີດຮ້ານຂາຍໄດ້ບໍ່? ໄດ້. ທຸກຄົນ ຫຼັງຈາກທີ່ເຮົາກິນເຂົ້າປຽກເປັນຮຽບຮ້ອຍແລ້ວເນາະ ເຮົາກໍຊິພາທຸກຄົນໄປຍ່າງເລາະຊົມບັນຍາກາດລອບໆ ນີ້ເນາະ ລອບໆ ທີ່ບ່ອນຫໍພັກທີ່ເຮົາຢູ່ເນາະ ວ່າ ມີຫຍັງແດ່ເນາະທຸກຄົນ. ໄປເບິ່ງນຳກັນເດີທຸກຄົນ ວ່າລອບໆຫໍພັກເຮົາຢູ່ນີ້ມີຫຍັງແດ່. ນີ້ກໍຊິເປັນຫ້ອງເຮົາເນາະ. ໄປເບິ່ງນຳກັນ. ຢູ່ຫ້ອງໃນມັນໝຸດໝັດເນາະທຸກຄົນ ຢູ່ຫ້ອງໃນມັນອຶດອັດ ເພາະວ່າບໍ່ຮູ້ຊິໄປໃສ. ຫວານຈຽບຕະຫຼອດແຫຼະເຈົ້າ ໂອ້ຍ. ນີ້ກໍຄືບັນຍາກາດລອບໆຫ້ອງ ບັນຍາກາດລອບໆຫ້ອງເຮົາກໍຊິມີແຄ່ນີ້ແຫຼະທຸກຄົນ. ນີ້ເຫັນບໍ່? ເປັນຕົ້ນໄມ້ເປັນອີ່ຫຍັງ ກໍມີປະມານນີ້ແຫຼະ. ຫາກຸນແຈບໍ່ເຫັນ ບໍ່ໄດ້ໄປຂ້າງນອກເນາະ ກຸນແຈບໍ່ຮູ້ວ່າໄປໃສເນາະທຸກຄົນ. ສຳລັບຄລິບນີ້ກໍຈົບພຽງເທົ່ານີ້ເນາະ. ຝາກທຸກຄົນກົດໄລ ກົດແຊ ກົດຕິດຕາມແດ່ເດີທຸກຄົນເດີ. ສຳລັບຄລິບນີ້ຂໍຕົວລາໄປກ່ອນ. ສະບາຍດີ ສະຫວັດດີຄັບ ບາຍບາຍ.